ମା ଡାକ ଶୁନଲେ ବି ଶୁନଲେ, ନାଇଁ ଶୁନଲେ ବି ଶୁନଲେ। ମୁଇଁ ଯାଉଛେଁ ପିଲା। ହଏ ଗୋ। ତୁଇ ତ ମନ ବୁତରେଇ ଦଉଛୁ ପିଲା। ତୁଇ। ଗୁଟେ ରାତ ପରୀକ୍ଷା। ହଏ। ଆଗୋ! ହଏ ଗୋ ବୁଇ! ଆଗୋ ବୁଇ! ହଏ ଗୋ! ଆଗୋ ତାର୍ ମା! ହଏ ଗୋ! ଆସ ତ ଖାଏ। ଆଗୋ ପପ! ହଏ ଗୋ ପପ! ନି ଶୁନଲୁ? କାଣା ଶୁନଲୁ? ହଏ ଗୋ ବୁଇ! ଆଗୋ! ହଏ ଗୋ କୁକୁରା ବୁଇ! କାଁ ହେଲା ରେ ଗଜା ବଇସା ମୋର୍? ଆ? ତୁଇ ନୁହେଁ ଚିହ୍ନୁ ତା। କାଁ ବୋଲଛୁ? ତୋର୍ ଧାମସ୍ ଫଟେଇ ଦେମି ଗାଡ଼ଛୁଆ। ମୋର୍ ଧମସ୍? ହଁ। କାଲକେ ବେବଲେ ଯିବୁ। ପୋଟ ହେଇ ମରବୁ। କିଏ? ତୁଇ। କେବେ ନୁହେଁ। ଗଜା ବଇସିଆ ଅଣଗୋ। ଦିଶୁଛେ ଇଟା। ହଁ? ଏଇ! ଯେ, ମୁଇଁ ତ ଯାଉଥିଲି ଗୋ ମାମୁଁ। ହେଲେ ଗଲା ଗଲା ବେଲେ କାଁ ଗୋଟା ଦଶ ବୋଲୁଛେ? ଗଲା ଗଲା ବେଲେ କାଁ ହେଲା ଡାକୁଛେ ବୋଲୁଛେ? ହଏ, ହଏ। ତୁମେ କାଇଁ ଆଇଥିଲ? ମୁଇଁ ଇନକେ ବାବାର ସେବା କରି ଆଇଥିଲି ଗୋ। ବାବାର ସେବା କରି ଆଇଥିଲ? ହଏ, ହଏ। ବାବାର ମଡ଼ା ଖାଇଲ? ଯେ ଦେଲେ କି ନାଇଁ ଦେଲେ ତୁମର କାଁ ଗଲା? ଏଇ! କାଁ ହେଲା? ବିଷ ଲଡୁ ଖାଇଲ? ବିଷ ଲଡୁ? ହଁ। ହେଟା ଖାଇଲେ ଆର୍ ବଚମି କାଁ ରେ ପିଲା? ଏଇ! ଭାଙ୍ଗ ଖାଇକରି ଡାଙ୍ଗ ବଲ। ଆଁ? ଶୁନ ତ। କାଁ ହେଲା? ଯିବାଟା ଯିବ। ହଏ ଗୋ। ମନ୍ଦିରକେ ଆସିକରି ଅମନ୍ୟ ନାଇଁ ହବ। ହଁ। ଗଲା ଗଲା ବେଲକେ ତମର ନାଁ କାଁ ଟିକେ କହ। ମା ଗୋ, ମୋର୍ ନାଁ କାଁ କାଣା ପାଏସ? ଏ ମା, ତୋର ନାଁ କାଁ ନା ସବୁ କିଛି। ତୁମେ କିଏ ଯେ ନାଁ କାଁ କହେମି? ମୁଇଁ। ହଏ, ହଏ। ମୁଇଁ ମନ୍ଦିରର ପୂଜାରୀ ଆଏ। ତୁମେ ଏନେ ଝାଡ଼ସ? ହଁ। କାଣା ଝାଡ଼ସ? ଦେଖ। ଆଏ ସେ ପଣ୍ଡା ଆଜ୍ଞା କାହିଁ ଗଲେ? ହଗୋ, ଇମାନଙ୍କୁ କିଏ ଧାରି ରଖିଛେ? କହିଦେ। ରଖିଛେ ନା? ଏ ମା। ଆଁ? ପଣ୍ଡା ହେଲା ମୋର୍ ସାରଥି ଆଏ। ହଏ, ହେତିର୍ ଲାଗି ଇ ଗାଁରେ ରହିଛୁ ଆର୍ ବାଡୁନ ଖୁଟା ଧରିକରି ଝାଡୁଛୁ। ଏଇ! ଆଁ? ହେନ୍ତା ନୁହେଁ ସେ। ହଁ? ଯେନ୍ଟା କି ମନ୍ଦିର ଗୁଟେ ପୂଜାରୀ ଥିସି। ହଁ, ହଁ। ସେ ପୂଜାରୀ ଆଏ ମୁଇଁ। ଓ, ତୁମେ ସେ ଘଟି ହଲଉ। ନିଜେ। ସତେ କାଁ? ଯେ ମାମୁଁ ଗୋ, ହଁ, ମା। ମୁଇଁ ତ ଯାଉଥିଲି ପିଲା। ହଁ। ଯେ ମୋର୍ ନାଁ କାଁ କାଣା ପାଏସ ଯେ ଡାକସ? ତୋର ନାଁ କାଁ ନା ସବୁ କିଛି। ହଁ? ତୋର ନାଁ କାଁ ଟିକେ କହ। ଯେ ନାଁ କାଁ କହବାଟା କହେତି। ହଁ। ହେଲେ ତ ଇ ତୁସରା ଗାଁରେ ଗୁଟେ ଭେଡ଼ିଆ ନାଇଁ ନ ଗୋ, ସବୁ ତ ରଙ୍ଗ ଯାକ ଅଛନ୍ ପିଲା। କିଏ? ଇନେ। ତୋର ଜୀବନ ଖାଇଦେବେ। କାଁ ହେଲା ଯେ? ଗୁଟେ ମିସ୍ କଲ୍ ମାରବେ, ତୋର ଜୀବନ। ସତ୍ କଥା କହିଲେ ବାଧୁଛେ? ହଁ। ସତ୍ କଥା କହିଲେ ବାଧୁଛେ? ତୋର ଜୀବନ ଭାଗି ଯିବା। ହଁ? ଭାଗି ଯିବା। ପୁନି ରାତି ଚକା ଜହ୍ନ। ହେ ପୁନି ରାତି ଚକା ଜହ୍ନ। ଦେ ଛାଡ଼ ଦେ। ଇ ତୁସରା ଗାଁରେ ଭେଡ଼ିଆ ଗୁଟେ ନେଇନ। ହଁ। ଆରି ଗାଁରେ ରସିଆ ଗୁଟେ ନେଇନ। ହେ ମୋର୍ ତ ମନ ହେସି ଛନ ଛନ ରେ, ମୁଇଁ ତ ଯୁବା ଯବନ। ତମେ ନିଜେ? ହଏ ଗୋ। ଆର୍ ଶୁନେ, ଯୋଉ ସାନ ବଡ଼ ଆଇଲେ ବେଲେ ତୋର ଜୀବନ ଖାଇବେ ଖାଲି। ସାନ ବଡ଼? ହଁ। ମା ଗୋ, ହେମେନକୁ ତ କେଭେ ନୁରୁଥିନି ଗୋ। ଶୁନ ତ। ହେ ପିଲା ତ ଘର ଭିତରେ ଭରି ଯାଇଥିସି। ସାନ ବଡ଼ କା ନୁହେଁ ଚିହ୍ନବା। ଚିହ୍ନିଛେ। ଆଜି ମତେ ଚାର୍ ଥର ଫୋନ ଲଗେଇଛନ୍। ତତେ? ଗୁରୁ ଆସବେ କି ନାଇଁ? ଚାର୍ ଥର କଲେ ନ? ତୋର ସାମାନ ପେଟ। ସତେ କାଁ? ମାମୁଁ ଗୋ, ହେ ପୁନି ରାତି ଚକା ଜହ୍ନ। ହେ ପୁନି ରାତି ଚକା ଜହ୍ନ, ପୁନି ରାତି ଚକା ଜହ୍ନ। ଇ ଗାଁରେ ଭେଡ଼ିଆ ଗୁଟେ ନେଇ, ଇ ଗାଁରେ ଧମରା ଗୁଟେ ନେଇ। ମୋର୍ ତ ମନ ହେସି ଛନ ଛନ ଗୋ, ମୁଇଁ ତ ଯୁବା ଯବନ। ମୋର୍ ତ ଠାବେ ନାଇଁ ରହୁଛେ ମନରେ, ମତେ ତୁଲି ଆସନ। ମୋର୍ ତ ମନ ହେସି ଛନ ଛନ ଗୋ, ମୁଇଁ ତ ଯୁବା ଯବନ। और गुन गुन काट गुन। और ଗୁନ ଗୁନ କାଟ ଗୁନ ଜିନିଷ ଭିତରେ ନୁ। ସୁନା ଝୁଲିଆ ଚାଲକ ମାରୁଛେ। ଏ ଲୁନି। ଶୁନ। ସୁନା ଚୁରିଆ ଡାଇଲଗ ମାରୁଛେ। ହଏ, ହଏ, ହଏ। କାନ ପାରି କରୁଛୁ। ଶୁନୁଛେଁ, ଶୁନୁଛେଁ, ଶୁନୁଛେଁ। ଏଇ! ଆ ଗଛକୁ ଯା ଗଛକୁ। ଆ ଗଛକୁ ଯା ଗଛକୁ, ଗଛର ଉପରେ ଖାଇ। ଏ ଲାଲ ମୁଡ଼ିଆ ଲାଲ ଟଙ୍କା। ହାୟ, ହାୟ, ହାୟ। ଲାଲ ମୁଡ଼ିଆ ଲାଲ ଟଙ୍କା ଆଶା କରିଛେ ତୋତେ। ଖାଇ ନାଇଁ କି ପିଏ ନାଇଁ। ଏ ନନି, ଖାଏ ନନି। ଭାଲି ଭାଲି କରି ମରସି। କାଁ ବଏଲା? ଭାଲି ଭାଲି କରି ମରସି। ହଁ, ହଁ, ହଁ। ଏ! ଚାର କୁନାକେ ଚାରଟା ବାଟି। ହଏ, ହଏ। ଚାର କୁନାକେ ଚାରଟା ବାଟି। ଛି ରେ ମା। ମଝି ଅଛେ, ମଝି ଅଛେ ଇସ୍କୁଲ। ଏ! ଚାର କୁନାକେ ଚାରଟା ବାଟି, ମଝି ଅଛେ ଇସ୍କୁଲ। ହଏ, ହଏ। ଖାଇଲା ବେଲେ ଖାଇଲେ ନନି। ଖାଇଲା ବେଲେ ଖାଇଲେ ନନି। ଏ ନନି। ଖାଇଲେ ନନି। ଦେଲା ବେଲେ କେନ୍ତା କରି ମସ୍କିଲ ଗୋ? କାଣା ଗୋ? ଦେଲା ବେଲେ କେନ୍ତା ମସ୍କିଲ ବୋଲଛେ? ନେଇ ମସ୍କିଲ ତ ଖିସେଇ ହୋ। ହେଥିର୍ ଲାଗି ତ ଖାଇବାର ନାଇଁ, ପିଇବାର ନାଇଁ, ଗିଜରି କରୁଛୁ ଗଜା ପଇସା ଗିଜା ଟିକେ ଶିଖାନ ନାଇଁ। ତ ଯେନ୍ ଗଲୁଆର ଚାପେ, ଯେନ୍ ଆମର କ୍ଲବ ଘର ନ ଚାପି ହେଲୁ, ହେ ପିଲା ବୋଲଛୁ କା? ଏ ଭିତରେ ଯେନ୍ ନାଇଁ ପେଲନି କାଁ? ତୋର ଏକଲା ଏକଲା ତ ଇଆଡ଼େ ତ ଦେଖା ସୁଖା ଝୁଲସି ନା, ହାଡ଼େ କସି କରି ରଖି ଦେଇଥିଲେ। କିଏ? ଏ ଭିତରେ। ତୋର ଜୁଆର ପେଚ୍ ପେଚ୍ ହେଇଯିବା। ସତେ କାଁ? ହଁ। ଏ! କଦଲୀ ଗଛ ପାରନି କ। ବାବା! କଦଲୀ ଗଛ ପାରନି କ। କଦଲୀ ଦିବେ ଥାପ ତ। ନାଇଁ ଦିବା। ଚାର ଖୁଟିଆ ବଁ। ହଁ। ଏକଲା ଦୁକଲା ଥିଲା ନନି। ଆରେ। ଆଗର ଆସ। ହଁ। ଆଗର ଆସ। ଆଁ? କେନ୍ତା ଲାଗ୍ସି ମନ ଗୋ? କେନ୍ତା ଲାଗ୍ସି ମନ? ମା ଗୋ, ମୋର୍ ମନ ଯେନ୍ତା ଲାଗଲା ପିଲା, ଅଏନ୍ ଲାଗ୍ସି ଗୋ। ଅଏନ୍ ଲାଗ୍ସି? ହଏ, ଦେଖୁଛୁ କାଁ, ମୋର୍ ମନ କେ ଯାଉଛେ। ନାଇଁ। ହଏ। ହେ, କଲା ସରବରା ଦେଖୁଛୁ କାଁ, ମନ କେ ଯାଉଛେ ପିଲା। ହଏ ଗୋ। ସାମାନ ଭଲ୍ ଥିବା। ହଏ ପିଲା। ଓଏ! ମାମୁଁ ଗୋ। ଓ। ଝୁମରା ମେଟାମି ଆଜି ତାକ। ତମେ? ହଏ। ଏ ମା, ଚାରଟା ହେଭିଟ ଅଛେ। ସତେ କାଁ? ହଁ। ମାମୁଁ ଗୋ। ଓଏ। ହେଲେ କାଁ ଜାନଛ କାଁ? ହଁ, ହଁ। ହେ ମତେ ବ୍ରେକଅପ୍ କଲୁ ଯେ କାଣା ପାଇଲୁ ରେ ସାଥୀ? ଓଏ। ହେ ମତେ ଚିଟିଂ କଲୁ ଯେ କାଣା ପାଇଲୁ ରେ ସାଥୀ? ଆଚ୍ଛା। ମାମୁଁ ଗୋ। ଓ ମା। ତୋର ବିନା ଧନ ରେ ଝୁରି ମରୁଛେଁ ମୁଇଁ ଦିନ ରାତି। ହେ ମତେ ଚିଟିଂ କଲୁ ଯେ କାଣା ପାଇଲୁ ରେ ସାଥୀ? ହେ ମତେ ବ୍ରେକଅପ୍ କଲୁ ଯେ କାଣା ପାଇଲୁ ରେ ସାଥୀ? ହେ ମତେ ଚିଟିଂ କଲୁ ଯେ କାଣା ପାଇଲୁ ରେ ସାଥୀ? ତୋର ବିନା ଧନ ରେ ଝୁରି ମରୁଛେଁ ମୁଇଁ ଦିନ ରାତି। ତୋର ବିନା ରାଜା ରେ ଝୁରି ମରୁଛେଁ ମୁଇଁ ଦିନ ରାତି। ଭରସା ଦେଲୁ, ବିଶ୍ୱାସ କଲୁ, କଥା ଦେଇ ମତେ ଧରା ଦେଲୁ। ଭରସା ଦେଲୁ, ବିଶ୍ୱାସ କଲୁ, କଥା ଦେଇ ମତେ ଧରା ଦେଲୁ। किसी दिन तेरी मेरी बात नहीं होती, यूं नहीं होता, यूं नहीं होती। ତୋର ବିନା ଧନ ରେ ଝୁରି ମରୁଛେଁ ମୁଇଁ ଦିନ ରାତି। ତୋର ବିନା ରାଜା ରେ ଝୁରି ମରୁଛେଁ, ଝୁରି ମରୁଛେଁ, ମରୁଛେଁ, ମରୁଛେଁ ମୁଇଁ ଦିନ ରାତି। ଛିବୁ ନାଇଁ। କାଁ ହେଲା ଯେ? ଇଟା ତୁମର ଆଡ଼େ ଢୁଲିଆ ନୁହେସେ। କେନ୍ଟା? କଳାହାଣ୍ଡିଆ ଛୁଆ। କଳାହାଣ୍ଡିଆ ଛୁଆ ନାଇଁ ବଲବୁ? ହଁ। ଆଁ? ସୋନପୁରିଆ ନାଇଁ କାଁ? ତମେ? କାନିରେ ଗୋଠା ମାର୍ ବୁଲାମୁ ତୋର ଏନ୍ତା ଢୁଲିଆକେ। ଶୁନ୍ ତ। ତୁଇ ନୁହେଁ ଚିହ୍ନୁତା। ନୁହେଁ ଚିହ୍ନବାର୍ ତୁଇ। କାଁ ହେଲା? ମୋର୍ ମ୍ୟାନେଜର ଥିବା। ଗାନ୍ଧୀ ଛତ୍ରିଆ। ମ୍ୟାନେଜର କାଁ ବୋଲଛେ ଜାନୁ? କାଁ ବୋଲଛନ୍? ମୁହେ ନାଇଁ ହେଲା। କେ? ତୋରଟା। ସାମାନ କେ ଦେ। ହଏ, ହଏ। ତାର ମୁହଁ କେ ଦେ। ସତେ କାଏଁ? ହଁ। ମାମୁ ଗୋ, ହଁ। ହେ ସିନ୍ଦୁର ଟିକା ଯାହା କଲା। ହଏ ଗୋ, ମାମୁ ଗୋ, ଯେ ନାଗା ପତ୍ର ଥିଲ କାଁ ଯେ? ତୁମର ନାଁ ଆର୍ ମୋର୍ ଗାଁ ଟିକେ ଦରକାର। ସତେ କାଏଁ? ମାମୁ ଗୋ। ହଁ, ହଁ। ଆଁ? ଓଏ। ଆର୍ ଶୁନବୁ ବଏଲେ, ଶୁନ ଗୋ ମାମୁ, ମୁଇଁ କହିଦେମି ଖୁଲା ଖୁଲି। ଆର୍ ଶୁନବୁ ବଏଲେ, ଶୁନ ଗୋ ପିଲା, ମୁଇଁ କହିଦେମି ଖୁଲା ଖୁଲି। ହେ ମୁଇଁ ରସାଲି ମଲି, ନବ ଛଏଲି, ନିଆଲି ମଲି ଗୋ, ଛୁଆ ବେଲୁ ମଲମଲି। ମାମୁ ଗୋ, ମୁଇଁ ଛୁଆ ବେଲୁ ବଡ଼ା ମଲମଲିଟା ଗୋ। କାଁ ବୋଲ? ଛୁଆ ବେଲୁ ମଲମଲିଟା ପିଲା। ତମର ଛୁଆ ବେଲୁ? ହଏ ଗୋ। ନାଇଁ, ତମର ସାମାନ ବତଉଛେ ହେନ୍ତା। ଆଁ? ଥିବ। ସତେ କାଏଁ? ହଁ। ମାମୁ ଗୋ, ହଁ। ଶୁନବୁ ବଏଲେ ଶୁନ ଗୋ ମାମୁ, ମୁଇଁ କହିଦେମି ଖୁଲା ଖୁଲି। ଶୁନବୁ ବଏଲେ ଶୁନ ଗୋ ମାମୁ, ମୁଇଁ କହିଦେମି ଖୁଲା ଖୁଲି। ହେ ମୁଇଁ ରସାଲି ମଲି, ନବ ଛଏଲି, ନିଆଲି ମଲି ଗୋ, ଛୁଆ ଦିନୁ ରସାଲି। ହେ ମୁଇଁ ରସାଲି ମଲି, ନବ ଛଏଲି, ନିଆଲି ମଲି ଗୋ, ଛୁଆ ବେଲୁ ରସାଲି। ମାମୁ ଗୋ, ଆରୁ ମୋର୍ ନାଁ ଗାଁ ତ ହଁ। ପଚରଉଛ। ମୋର୍ ନାଁ ଗାଁ ସାଙ୍ଗେ ସାଙ୍ଗେ ମୋର୍ ମା ବାପାର୍ ନାଁ ବି କହିଦେମି ପିଲା। ତମର ନାଁ ସାଙ୍ଗେ ତମର ମା ବାପା ବି? ହଁ, ହଁ। ଆଚ୍ଛା। ମାମୁ ଗୋ, ଚନ୍ଦ୍ର ସୁସେନ ମୋରି ପିତା ଗୋ, ଜଟିଲା ବୋଲି ମୋର୍ ମାତା। ଚନ୍ଦ୍ର ସୁସେନ ମୋରି ପିତା ଗୋ, ଜଟିଲା ବୋଲି ମୋର୍ ମାତା। ଜଟିଲା ଗର୍ଭୁ ଜନମ ହେନ, ଭାଇ ବହେନ ଆମେ ତିନଟା। ହଁ। ମାମୁ ଗୋ, ଆମେ ତିନଟା ଭାଇ ବହେନ ଗୋ ମାମୁ। ତିନଟା? ହଁ, ହଁ। ଆଚ୍ଛା। ତିନଟା ଗୋ ପିଲା। ହଁ। କିଏ କିଏ ଜାଣିଛ କାଁ? କିଏ କିଏ? ଆଁ? ହଁ। ମାମୁ ଗୋ, ହଁ, ମା। ଚନ୍ଦ୍ର ସୁସେନ ମୋରି ପିତା ଗୋ, ଜଟିଲା ବୋଲି ମୋର୍ ମାତା। ଜଟିଲା ଗର୍ଭୁ ଜନମ ହେନ ଗୋ, ଭାଇ ବହେନ ଆମେ ତିନଟା। ଜଟିଲା ଗର୍ଭୁ ଜନମ ହେନ ଗୋ, ଭାଇ ବହେନ ଆମେ ତିନଟା। ବଡ଼ଖା ନାନୀ ଯଶୋଦା ରାନୀ ଗୋ, ଦାଦା ଚନ୍ଦ୍ର ସେନା ବୋଲି। ବଡ଼ଖା ନାନୀ ଯଶୋଦା ରାନୀ ଗୋ, ଦାଦା ଚନ୍ଦ୍ର ସେନା ବୋଲି। ହେ ମୁଇଁ ରସାଲି ମଲି, ନବ ଛଏଲି, ନିଆଲି ମଲି ଗୋ, ବୁଢ଼ୀ ବେଲ ରସାଲି। ମାମୁ ଗୋ, ପହେଲା ମୋର୍ ନାନୀ ଯଶୋଦା ଗୋ ମାମୁ। ଆଚ୍ଛା। ତାପରେ କିଏ ଜାଣିଛ କାଁ? କିଏ? ଆଁ? ହଁ। ମାମୁ ଗୋ। ହଁ ମା। ଏ ପିଲା। କହିଦେ ଗୋ। ତାପରେ କିଏ ଜାଣିଛ? ତାରପରେ କିଏ? ମତେ ଡର ଲାଗୁଛେ ପିଲା। ନି ଡର, ନି ଡର। ଯଦି କହି କୁହା ଦେମି। ହଁ। ବଏଲେ ତୁମେ ସିଧା ଲଢ଼ି ପକା ତାର ଘରକେ ବୋଲୁଛେ। କେବେ ନୁହେଁ, ଯଦି ବି ରାସ୍ତାଘାଟ କ୍ଲିୟର ଥିବା ବେଲେ ଯିମୁ ଘାଏ। ସତେ କାଁ? ହଁ। ମାମୁ ଗୋ। ଓ ମା। ମୋର୍ ଦଦନା ଚନ୍ଦର ବୀର ଗୋ, ଗୋଷ୍ଠରେ ତାକର ଘର। ଆମର ଦଦାର ନାଁ ସେ ଚନ୍ଦ୍ରସେନା ବା ଚନ୍ଦ୍ରବୀର ବୋଲି କୁହାଯାଏସି। ହଁ, ହଁ। ଆଁ? ହଁ। ସେ ତାଙ୍କର ଘରକେ ନାଇଁ ଜାନଛ? ହଁ। ତାଙ୍କର ଘର ଗୋଗଷ୍ଟରେ ମାମୁଁ। ଗୋଗଷ୍ଟରେ ସବୁବେଲେ ବାସ କରସନ୍ ଗୋ। ବୋଲେ ସେମାନେ ଘରେ ନାଇଁ ରହନ୍ ବୋ। ହଁ, ହଁ। ଘରେ କାଣା ଅଛେ, କାଣା ନାଇଁ, କିଛି ଜାନଲା ନାଇଁ। କିଛି ନାଇଁ ଜାନଲା। ଛାଡ଼ି ଦେଲା ମାଝିକେ ଆର୍ ଯାଇକେ ଗୋଗଷ୍ଟରେ ରହେଲା। ଘଟଣା। କାଁ କରବୁ? ହଁ। କହେତେ କି ନାଇଁ ବୋଲୁଛେଁ। କହିଦେ। ଆଁ? 1, 2, 3, 4, 5, ମାମୁଁ ଗୋ। ହଁ। ମୋର୍ ପୁରୁଣା ମାଇନ୍‌କେ ଧରି କରି କାହାକେ କହେମି ଜାନଛ? କିଏ? ଆମର୍ ସୁରେଶ ଦାଦା ନାଇଁ କାଁ? ସବୁବେଲେ ଭଟାରେ ଘର କଲେ। ଆର୍ ମୋର୍ ନାନୀଟାକେ ଘର ଭିତରେ ଛାଡ଼ି ଦେଇଛନ୍। କିଛି ନାଇଁ। ସତେ କାଏଁ? ମାମୁଁ ଗୋ। ହଁ। ଏ ପିଲା। ଆର୍ ମୋର୍ ଦଦା ନାଁ ଚନ୍ଦର ବୀର ଗୋ, ଗୋଗଷ୍ଟରେ ତାଙ୍କର ଘର। ବହୁ ରାଧିକା ଏକେଲା ଅଛେ ମା, ରହିଛେ ତାର ସଙ୍ଗର। ବହୁ ରାଧିକା ସଙ୍ଗରେ ଅଛେ ଗୋ, ରହିଛେ ତାର ସଙ୍ଗର। ମୁଇଁ ଯଶୋଦା ସୁରୂପହାନୀ ଗୋ, ମୋର୍ ନାମ ଅଟେ କୁଟିଲା। ମୁଇଁ ଯଶୋଦା ସୁରୂପହାନୀ ଗୋ, ମୋର୍ ନାମ ଅଟେ କୁଟିଲା। ମୁହଁ ଫୁଲେଇ ନାଇଁ ପାରେ ରହି ଗୋ, ରହେସି ମୁଇଁ ଖୁଲା ଖୁଲା। ମୁହଁ ଫୁଲେଇ ନାଇଁ ପାରେ ରହି ମା, ରହେସି ମୁଇଁ ଖୁଲା ଖୁଲା। ମାମୁଁ ଗୋ, ମୋର୍ ନାଁ କାଁ ହେଲା କିନି ଗୋ ମାମୁଁ? ହଁ, ହଁ। ହେବାଟା ହେଲା। ହଁ? ହେଲା, ଟିକେ କେଁ ରହେଲା ବୋଲଛେ। କାଣା ରହେଲା? ତାର ସମ୍ପୂର୍ଣ୍ଣ। ସମ୍ପୂର୍ଣ୍ଣ ବଏଲେ? ନି ଜାନଲୁ? ହଁ। ରାସ୍ତାଘାଟ କ୍ଲିୟର କର ବୋଲଛେ। ସତେ କାଁ? ହଁ। ମାମୁଁ ଗୋ। ଓ ମା। ହେଟା ଫେର୍ ହେଲା ଯାଇ। ବାସ୍। ଆଗ କୁଅକ୍ଷରେ କୁବୁଦ୍ଧି ଅଟଇ କୁମ୍ଭକର୍ଣ୍ଣ। ମାମୁଁ ଗୋ। ଓ ମା। ହେନ୍ତା ନାଇଁ ଯିବୁ, ଧୀରେ ଧୀରେ ଯିବୁ। ମୁଇଁ ବି ରାସ୍ତା ସବୁଥିରେ ହାଫସି ହେସୁ ଯେ। ଆଗ କୁଅକ୍ଷରେ କୁବୁଦ୍ଧି ଅଟଇ କୁମ୍ଭକର୍ଣ୍ଣ। କୁବୁଦ୍ଧିରେ ପଡ଼ି ରାମ ଗଲେ ଘୋର ବନ ଯେ। କୂଟ କଲା ମନ୍ଥରା, କୂଟ କଲା। କୁବୁଦ୍ଧିରେ କୈକେୟୀ ପଡ଼ିଲା ଗୋ, କୁବୁଦ୍ଧିରେ କୈକେୟୀ ପଡ଼ିଲା ମା। କୂଟ କଲା ମନ୍ଥରା, କୂଟ କଲା, କୂଟ କଲା। ଆଗୋ, ସଲଖା ନା ହେଲେ ଘିଚ କରି ଫିକାଡ଼େ। ସବୁଥିରେ ଡିଷ୍ଟର୍ବ କରୁଛେ। କେନ୍ଟା? ହେଟା। ଇଟା ଭଲ୍ ଅଛେ। ମାମୁଁ ଗୋ। କିଶୋର ନାଇଁ ପାବା। ହଁ, ହଁ। ସାମାନ ହେଇଯିବା। ସତେ କାଁ? ହଁ। କୁ ଗଲା ଗୋ ମାମୁଁ। ତାପରେ କେନ୍ଟା ଆସବା ପିଲା? କେନ୍ଟା ଆସବା ମା? ଆଁ? ହଁ, ହଁ। ଟି ଆସବା। ବାସ୍। ନାଇଁ କାଁ? କୁଟିଲା ବଲ୍। ହଁ, ହଁ। ଆଗୋ ଟି ଅକ୍ଷରେ ଟିକିଏ ମାଗୁଣି ଅଟେ ମୋର। ଟି ଅକ୍ଷରେ ଟିକିଏ ମାଗୁଣି ଅଟେ ମୋର। ଟିକିଏ ସୁଦୟା ମତେ କର ଚକ୍ରଧର ଯେ। ଟିକେ ସ୍ୱର ଗୋ ମାମୁଁ, ଟିକେ ସ୍ୱର। ଆଚ୍ଛା। ଟିକେ ସ୍ୱର ଗୋ ପିଲା, ଟିକେ ସ୍ୱର, ଟିକେ ସ୍ୱର। ମାମୁଁ, ଆସଲା ଗୁଟେ ଫେରି। ମାମୁଁ ଗୋ, ଯୁଡ଼େ ଆସଲା, ଦୁଇଟା ଲାଗିଛୁ। ହଁ। କହେମା। ହରବର ନାଇଁ, ହରବର ନାଇଁ ଗୋ। କୁ ଗଲା, ଟି ଗଲା ଗୋ ମାମୁଁ। ତାପରେ ଆସିଯିବା। ତାପରେ କାଣା ଗୋ ମାମୁଁ? ଉଠିଲା। ଲା ଆସବା ନାଇଁ କାଁ? ଆଗୋ ଲାଖରେ ଲାଖ ବନ୍ଧିଲ ବିଲେ ଦ୍ରୌପଦୀ। ଲାଖରେ ଲାଖ ବନ୍ଧିଲ ବିଲେ ଦ୍ରୌପଦୀ। ଲକ୍ଷେ ରାଜା ହଇରାଣ ହୋଇ ଆତ୍ମଶୁଦ୍ଧି ଯେ। ଲାଭ କଲେ ପାଣ୍ଡବେ, ଲାଭ କଲେ। ଲାଭରେ ପଦ୍ମନାଭ ବୋଲେ ଗୋ। ଲାଭରେ ପଦ୍ମନାଭ ବୋଲେ ଯେ। ଲାଭ କଲେ ପାଣ୍ଡବେ, ଲାଭ କଲେ, ଲାଭ କଲେ। ମାମୁଁ ଗୋ। ଓ ମା। କୁ ଗଲା, ଟି ଗଲା। ହଁ। ଲା ବି ଗଲା। ତାପରେ ଆସିଯିବା। ଆଁ? ତାପରେ କେନ୍ଟା ଆସବା? କେନ୍ତା ଗୋ? କେନ୍ଟା? ମିଶେଇ ଦମା। ହଁ, ସମ୍ପୂର୍ଣ୍ଣ। ଆଗୋ କୁଟିଲା ତିନି ଅକ୍ଷର ସମ୍ପୂର୍ଣ୍ଣ ହୋଇଲା। କୁଟିଲା ତିନି ଅକ୍ଷର ସମ୍ପୂର୍ଣ୍ଣ ହୋଇଲା। ଗୀତେ କହେ ନାକଟେଇ ସାଇ ଭୋଇ ପିଲା ଗୋ। ଭୋଇ ପିଲା ଗୋ ମାମୁଁ, ଭୋଇ ପିଲା, ଭୋଇ ପିଲା। ମାମୁଁ ଗୋ। ଓ ମା। ନା ହେଲା କି ନାଇଁ ଗୋ? ତମର ନା? ହଏ, ହଏ। ଶୁନ ତ। ଆଁ? କୁଟିଲା ବୋଲି ହେଇଛେ। ହଁ, ହଁ। ହେଲେ ବାକି ତଥାପି ଡାଉଟ ଲାଗୁଛେ ଗୋ। ହେଟା ଫେର୍ ତ ରଖଲା ରେ। ହଁ। ଆଗ ପରେ ବରୁଣ ବରି ଥିଲେ ଜାଣ ଗୋ, ବରି ଥିଲେ ଜାଣ। ହଁ। ତିନଟା ଗଲା। ଏବେ ଆସିଛେ, ଏଇ ଦୁଇଟାକେ ରଖଲ। ଶୁଣ। ଆଁ? ପରେ ବରୁଣ ହଏ। ବରିଥିଲେ ବୋଲି ବି ନାଇଁ ହେଇପାରେ। ହଁ? କିଏ କାକେ ବରିଥିଲେ? ହେନ୍ତା କାଁ? ହଁ। ମାମୁଁ ଗୋ। ହଁ। ଧୀରେ ଧୀରେ ଯିବାକେ ପଡ଼ବା। କିଏ କାହାକେ ବରିଥିଲେ ନାଇଁ ଜାନି? ହଁ। ଆଁ? ବୁଝା। ହେନ୍ତା କାଁ? ମାମୁଁ ଗୋ। ହଁ। ଠିକ୍ ଅଛେ। ହଁ। ଯଦି ହେତେ କହେଲ, ହଁ। ବୋଲେ ଆଜି ସିଧା ନାଇଁ ଯେ ଟିକେ ଆଡ଼େ କରି ଯିମା। ହେଟା ଭଲ୍ ଲାଗତା ଗୋ। ହେ ତୁମେ ଶୁଣ ଶୁଣ ସନ୍ତ ଜନ, ଶୁଣ ଦେଇ ମନ। ହେ ତୁମେ ଶୁଣ ଶୁଣ ସନ୍ତ ଜନ, ଶୁଣ ଦେଇ ମନ। ଯାହା ପଚାରିଲେ ଆଜ୍ଞା କରୁଛି ଗାୟନ, କରୁଛି ଗାୟନ। ମାମୁଁ ଗୋ। ଓ ମା। କାହାକେ ବରିଥିଲେ ବଏଲ? ଆଗୋ ଶ୍ରୀ ସତ୍ୟ ଯୁଗରେ ଜାଣ, ଶ୍ରୀ ସତ୍ୟ ଯୁଗରେ ଜାଣ, ହେଲା ସମୁଦ୍ର ମନ୍ଥନ। ମାମୁଁ ଗୋ, ଶ୍ରୀ ସତ୍ୟ ଯୁଗରେ ଯେତେବେଳେ ସମୁଦ୍ର ମନ୍ଥନ ହେଇଛେ, ଅନେକ ପଦାର୍ଥ ସେନୁ ବାହାରିଛେ ଗୋ ମାମୁଁ। ବାସ୍, ବାସ୍। ଆଁ? ହେଲେ ସେନୁ ପଦାର୍ଥ ବାହାରଲା ସାଙ୍ଗେ ସାଙ୍ଗେ କାଣା ବାହାରିଥିଲେ ଜାନଛ? କାଣା? ଆଜ୍ଞା, ଲକ୍ଷ୍ମୀ ଦେବୀ ଜନ୍ମ ହେଲେ ସମୁଦ୍ର ମଧ୍ୟେ ନା। ସମୁଦ୍ର ଜନମ ହେତୁ ବରୁଣଙ୍କ ଝିଅ। ସମୁଦ୍ର ଜନମ ହେତୁ ସମୁଦ୍ରର ଝିଅ। ହଁ। ଲକ୍ଷ୍ମୀ ଦେବୀ ଯେତେବେଳେ ଜନ୍ମ ହେଇଛନ୍ ସମୁଦ୍ରରୁ, ହଁ। ସମୁଦ୍ରରୁ ଜନ୍ମ ହେବାର ହେତୁରୁ ସେ ବରୁଣଙ୍କର ଝିଅ। ବାସ୍, ବାସ୍। ବରୁଣଙ୍କ ଝିଅ ନାଁ ପାଇଛନ୍। ଆଚ୍ଛା। ଆଁ? ହେଲେ କିଏ ବରିଥିଲା ବୋଲିଥିଲେ, ବରୁଣ କାହାକେ ବରିଥିଲେ ବୋଇଲ? ହଁ। ଆଁ? ହିତା, ହିତା। ଆଜ୍ଞା, ବିଷ୍ଣୁକୁ ବରଣ କଲେ ଜ୍ୱାଇଁ ରୂପେ ଜାଣ। ବିଷ୍ଣୁକୁ ବରଣ କଲେ ଜ୍ୱାଇଁ ରୂପେ ପୁଣ। ମାମୁଁ ଗୋ। ଓ। ହେଲେ ବଗଲା ପିଲା। ତାପରେ ଆସିଯିବେ। ତାପରେ କାଣା ଗୋ? କି? ଆଁ? ବାଣ୍ଡି। ଅଣଦଣ୍ଡ ହରସେଣ୍ଡି। ହଁ। ଡି ରେ ହେଟା ଗୁଟେ ନାଇଁ ଜାନବାର କାଁ ଗୋ? ଏ ମା। କଲି ଯୁଗେ। ହଁ। କଲି ଯୁଗେ ଇ ନର ବାନର ମାନେ କାଁ ବସନ୍ ଜାନିଛ? ଆମର ନର ମାନେ। ନର ବାନର। ମୁଇଁ ନ ବଡ଼ ବୋଲୁଛୁ। ନର ଯେନ୍ଟା ବାନର ସେଟା ପିଲା। ଯଦି ବୁଦ୍ଧି ନାଇଁ ହେଲା, ହଁ। ଯଦି ଟିକେ ଚାଲି ନାଇଁ ପାରଲୁ, ହଏ। ଭଲସେ ଯଦି ନାଇଁ ଚାଲବୁଲ କରି ପାରଲୁ, ତୋର ଜ୍ଞାନ ଯଦି ନାଇଁ ହେଲା ବୋଲେ ତାହାକେ ବାନର କୁହାଯାଏସି, ମାକଡ଼ କୁହାଯାଏସି। ଇଟା ଯା ସୁରେଶ ମିଡିଆ। ଆଁ? ଜଣା ପଡୁଛେ। ଦେଖା, ହଁ। ଯାହା ତ ମୋର ଦଦାନ ନେ ମଲ। ହଁ। ମାମୁଁ ଗୋ, ହଁ, ମା। ତେଣୁ କରି ଡି ରେ କାଣା ହେଇଛେ ଜାଣିଛ କାଁ? ଡି ରେ ଡିଙ୍ଗର ନ ଭାବ ମନର ଗୋ, ନ ଭାବ ମନର। ଡି ରେ ଡିଙ୍ଗର ନ ଭାବ ମନର ଗୋ, ନ ଭାବ ମନର। ସୀତା ଯୋଗୀ ଥିଲି ମୁଇଁ ଅଶୋକ ବନ, ମୋର ମାମୁଁ ଗୋ ଶୁଣ, ଡୁଲିଆ ପିଲା ଗୋ ଶୁଣ। ବାଣ୍ଡି ବୋଲି ମୋର ନାମ। ମାମୁଁ? ଓ। ନା ହେଲା ତ? ହେଲା ମା। ହେଲା, ଆଜ୍ଞାଙ୍କର ଯୁଡ଼େ ପ୍ରଶ୍ନ ରହିଗଲା। ହଁ। କୁମ୍ଭକର୍ଣ୍ଣ ଏବଂ ରାବଣର ପୂର୍ବ ଜନ୍ମ କାଣା ଥିଲା ବୋଲି କହିଛନ୍? ହଏ। ଆରୁ ତୁମେ ତ ବାଣ୍ଡି, ତ୍ରେତୟା ଯୁଗରେ ସୀତା ଯୋଗୀ ଥିଲ। ହଁ, ହଁ। ତମକୁ ତ୍ରିଜଟା ନାଁ କିଏ ଦେଇଥିଲା ବୋଲଛନ୍? ବାସ୍, ବାସ୍। ପହେଲା ତ୍ରିଜଟା ନାଁ କିଏ ଦେଇଥିଲା କହିଦେମା। ହଁ। ତାପରେ ସେ ଆରଟା କହିକେ ପଲାମା। ବାସ୍, ବାସ୍। ଆଁ? ହରବର ହୋଇ ନାଇଁ ପାରେ। ହଏ ଗୋ। ଧୀରେ ଧୀରେ କରି। କାଁ କରବୁ, ଟାଇମ ହେଲାନ। ହଁ। ନାହେଲେ ହେତା। ଏ ଶୁନ ତ, ତୋର ବୋଉ ଆଇଲେ ବି ଚଲବା। ହଁ। ମାମୁଁ ଗୋ। ହଁ, ମା। ହେ ତୁମେ ଶୁଣ ଶୁଣ ସନ୍ଥ ଜନ ମୋର ବଚନ। ଆମ ପାତ୍ର ଆଜ୍ଞାକେ ପଚରା। ସତେ କେଁ? ହଁ। ହେ ତୁମେ ଶୁଣ ଶୁଣ ସନ୍ଥ ଜନ ମୋର ବଚନ। ତ୍ରେତୟା ଯୁଗର କଥା କହୁଛି ଶୁଣ। ହଁ। ତ୍ରେତୟା ଯୁଗର କଥା କହୁଛି ଶୁଣ। ତୁମେ ଶୁଣ ଶୁଣ ସନ୍ଥ ଜନ ମୋର ବଚନ। ତୁମେ ଶୁଣ ଶୁଣ ସନ୍ଥ ଜନ ମୋର ବଚନ। ମାମୁଁ ଗୋ, କିଏ ତ୍ରିଜଟା ବୋଲି ନାଁ ଦେଇଥିଲା ବୋଲଛନ୍? କିଏ? ତ୍ରେତୟା ଯୁଗରେ ଜଣ ରାବଣ ଯେ ଦେଲେ ନାମ ଗୋ, ରାବଣ ଯେ ଦେଲେ ନାମ। ତ୍ରେତୟା ଯୁଗରେ ଜଣ ରାବଣ ତ ଦେଲେ ନାମ ଗୋ, ରାବଣ ଯେ ଦେଲେ ନାମ। ମାମୁଁ ଗୋ, ତ୍ରେତୟା ଯୁଗରେ ହଁ। ତ୍ରିଜଟା ବୋଲି କରି ଯେତେବେଲେ ବିଭୀଷଣ, ହଁ। ବିଭୀଷଣ ମୋର ପିତା, ତାଙ୍କର ଘରେ ଯେତେବେଲେ ମୁଇଁ ଜନ୍ମ ହେଲି, ଆଚ୍ଛା। ରାବଣ ମତେ ନାଁ ଦେଇଥିଲେ ରାବଣ। ତ୍ରିଜଟା ବୋଲି କରି। ଆଚ୍ଛା। ଆରୁ ଅଶୋକ ବନରେ ଛାଡ଼ିଥିଲେ ମାମୁଁ। ହଁ। ସୀତାଙ୍କୁ ଜୁଗବାର୍ ଲାଗି। ବାସ୍, ବାସ୍। ଯେତେବେଲେ ସୀତାକୁ ଚୋରି ହେଇଥିଲା, ସୀତା ଆସି ଯେତେବେଲେ ଅଶୋକ ବନରେ ଥିଲେ, ସେତେବେଲେ ମତେ ଜୁଗବାର୍ ଲାଗି ଛାଡ଼ି ଦେଇଥିଲେ ପିଲା। ବୋଲେ ତାଙ୍କର ସେନାପତି ତମେ? ହଁ, ହଁ। ଆଚ୍ଛା। ମାମୁଁ ଗୋ, ହଁ, ମା। ଅବିଶ୍ୱାସ ହେଲେ ଜଣ, ଦେଖ ଯାଇ ରାମାୟଣ ଗୋ, ଦେଖ ଯାଇ ରାମାୟଣ। ଅବିଶ୍ୱାସ ହେଲେ ଜଣ, ଦେଖ ଯାଇ ରାମାୟଣ ହୋ, ଦେଖ ଯାଇ ରାମାୟଣ। ଭୁଲ ଥିଲେ କ୍ଷମା କର ସୁଜନ, ଭୁଲ ଥିଲେ କ୍ଷମା କର ସୁଜନ। ତୁମେ ଶୁଣ ଶୁଣ ସନ୍ତ ଜନ ମୋର ବଚନ। ମାମୁଁ ଗୋ, ଗୁଟେ ପ୍ରଶ୍ନର ଉତ୍ତରଟା ଗଲା। ହଁ। ତାପରେ କାଣା ବୋଲଛନ୍? ଆର୍ ଗୁଟେ ସେଟା। କେନ୍ଟା ଗୋ? କାଣା ବୋଲଥିଲୁ? ରାବଣ ଏବଂ କୁମ୍ଭକର୍ଣ୍ଣର ପୂର୍ବ ଜନ୍ମ। ହଁ। ହଁ। ମାମୁଁ ଗୋ। ଓ ମା। ଆଜ୍ଞା, ସତ୍ୟ ଯୁଗେ, ମାମୁଁ ଗୋ। କହିଦେ ମା, କହିଦେ। ଆଜ୍ଞା, ସତ୍ୟ ଯୁଗେ ବୈକୁଣ୍ଠରେ ଜୟ ବିଜୟ ଯେ ଥିଲେ। ସତ୍ୟ ଯୁଗେ ବୈକୁଣ୍ଠରେ ଜୟ ବିଜୟ ଯେ ଥିଲେ। ଦ୍ୱାରପାଳ ରୂପେ ବୈକୁଣ୍ଠକୁ ଜୁଗିଥିଲେ ଗୋ ରୂପେ। ମାମୁଁ ଗୋ, ହଁ ମା। ଦ୍ୱାରପାଳ ରୂପେ ଯେତେବେଳେ ଜୟ ବିଜୟ ଅଛନ୍, ହଁ। ବୈକୁଣ୍ଠ ଧାମରେ ବିଷ୍ଣୁଙ୍କର ପୁରକେ, ଆଚ୍ଛା। ଜୟ ଏବଂ ବିଜୟ ଜୁଗିଛନ୍। ଦୁଇ ଲୋକ ଜୁଗିଛନ୍। ହେଲେ। ଦ୍ୱାରପାଳ ଅଛନ୍। ହଁ, ହଁ। ବାସ୍। ହେଲେ, ହଁ। ଆଜି ଟାଇମ ହେଲାନ, ଟିକେ ସର୍ଟ ସର୍ଟ ନେବାକେ ପଡ଼ବା। ଶୁନ୍ ତ। ଆଁ? ଇ ଜିନିଷ କା ନାଇଁ କା? ହଏ। ଆମେ କା ପାଠ କା ପାଠ ବୋଲି କରି ଯିମା ବୋଲେ ହେବା। ସତେ କା? ଗାଡ଼ି ବୁକଲା ଲେଖାନ୍ ଚାଷ କରିଦେଲେ ନାଇଁ କାମ। ସତେ କା ମାମୁଁ? ହଁ। ବଡ଼ ହରବର ନାଇଁ। ଧୀରେ ସୁସ୍ଥେ ଯିମା। ଧୀରେ ସୁସ୍ଥେ। ସତେ କା? ହଁ। ମାମୁଁ ଗୋ, ଓ ମା। ବୈକୁଣ୍ଠପୁରରେ ଜୟ ବିଜୟ ଦ୍ୱାରପାଳ ରୂପେ ଥିଲେ, ହଏ। ସେତେବେଳେ କାଣା ହେଇଛେ ଜାନଛ କାଁ? ନାରଦ ଦୁର୍ବାସା ଯେ ଆସିଣ ଅଇଲେ ହୋ, ତହିଁକୁ ଆସିଲେ। ନାରଦ ଯେ ଦୁର୍ବାସା ଯେ ଆସି ପହଞ୍ଚିଲେ ଗୋ, ତହିଁକୁ ଆସିଲେ। ମାମୁଁ ଗୋ, ଯେତେବେଳେ ନାରଦ ମହର୍ଷି ଏବଂ ଦୁର୍ବାସା ଋଷି କରି ସେ ଜାଗାକେ ପହଞ୍ଚିଲେ ବୈକୁଣ୍ଠ ଧାମକେ, ଜୟ ବିଜୟ କାଁ ବୋଲି କହିଛନ୍ ଜାନଛ କାଁ? କାଁ ବୋଲି କହିଛ? ଆଁ? ହଁ। ମାମୁଁ ଗୋ, ଓ ମା। ଭିତରକେ ଢୁକବାର ଲାଗି ଅନୁମତି ନାଇଁ ନ ବଇଲେ। ସେମାନେ ତ ବାଟ ନାଇଁ ଦେବା। ଆଁ? ମନା ଅଛେ, ଅନୁମତି ନାଇଁ ନ ବଇଲେ କାଁ କଲେ ଜାନଛ? ଆଜ୍ଞା, ବେନି ଋଷିକୁ ଯେ ଜାଣ ଟଣ୍ଟିଆ ମାଇଲେ ଗୋ, ଟଣ୍ଟିଆ ମାଇଲେ। ବେନି ଋଷିକୁ ଯେ ଆଜ୍ଞା ଟଣ୍ଟିଆ ମାଇଲେ ହୋ, ଘଉଡ଼ାଇ ଦେଲେ। ମାମୁଁ ଗୋ, ଦୁହି ଋଷିକେ ଅନୁମତି ନାଇଁ ନ ଭିତରକେ ଯିବାର ଲାଗି ବୋଲିକରି ବେକିଆ ମାରିକି ଖେଦିଛନ୍। ଆଁ? ତାକର ବ୍ୟାଗରେ ହାତ ଦେଲେ ଆର୍ ବେକିଆ ମାରିକି ଖେଦିଛନ୍ ଯେତେବେଲକେ। କେନ୍ତା ହେଇଛେ? ଦୁହି ଋଷି କାଣା କଲେ ଜାନଛ? କାଣା କଲେ? କୋପ ଭରରେ ବା ରାଗ ହେଇକରି, ରିସ୍ମି ଜର ଜର ହେଇକରି କାଁ କଲେ? ଜୟ ଏବଂ ବିଜୟକେ ଅଭିଶାପ ଦେଇଛନ୍ ଗୋ ମାମୁଁ। କାଁ ବୋଲି କରି? କାଁ ବୋଲି ଜାନଛ? ଆରେ ଜୟ ବିଜୟ ରେ, ଆରେ ଜୟ ବିଜୟ ରେ, ରାକ୍ଷସ କର୍ମ ଯେ କରିଲ। ଆର୍ ଅଭିଶାପ ଦେଉ ରାକ୍ଷସ ହୋଇବ ରେ, ତୁମେ ରାକ୍ଷସ ହୋଇବ। ମାମୁଁ ଗୋ, ଯୋଜା ବିଜୟକେ ଅଭିଶାପ ଦେଇଛନ୍ ଯେ, ତୋତେ ଅଭିଶାପ ଦଉଛୁ ତମକୁ ଦୁଇଟାକେ, ଯେ ତୁମେ ମର୍ତ୍ତ୍ୟ ମଣ୍ଡଳରେ, ହଁ, ରାକ୍ଷସ ଜନ୍ମ ହେବା ବୋଲି କହିଲେ। ବାସ୍, ବାସ୍। ଯେତେବେଲେ ଜୟ ବିଜୟ ଶୁନିକରି ଗଡ଼ଗଡ଼ି ଗଡ଼ଗଡ଼ି କାନ୍ଦୁଛନ୍, ଓଏ! ସେନେ ନାରାୟଣ ସ୍ୱାମୀ ଆସଲେ ବା, ହଁ, ବିଷ୍ଣୁ ଆସଲେ, ବାସ୍। ଆର୍ କାହେଲେ କାନ୍ଦୁଛ ବୋଲି ପଚରିଛନ୍ ପିଲା। ହଁ, ହଁ। କାହେଲେ ଯେତେବେଲେ କାନ୍ଦୁଛ ବୋଲି ପଚରାଲେ, ବିଷ୍ଣୁଙ୍କୁ ସବୁ କଥା ଜୟ ବିଜୟ କହିଛନ୍। ହଁ। ହେଲେ ବିଷ୍ଣୁ କାଁ ବୋଇଲେ ଜାନଛ? କାଁ ବୋଲଛନ୍? ଆରେ ଜୟ ବିଜୟ ରେ, ମୋର ବାକ୍ୟ ଶୁଣ। ଆରେ ଜୟ ବିଜୟ ରେ, ମୋର ବାକ୍ୟ ଶୁଣ। ତ୍ରେତୟା ଯୁଗରେ ତୁମ୍ଭେ ହେବ ଯେ ନିଜଣ। ମାମୁଁ ଗୋ, ତ୍ରେତୟା ଯୁଗରେ ରାବଣ ଏବଂ କୁମ୍ଭକର୍ଣ୍ଣ ବୋଲି କରି ଦୁଇ ଭାଇ ଜନ୍ମ ହେବା ବୋଲି କହିଥିଲେ। ହେଲେ କାଣା ହେଇଛେ ଜାନଛ କାଁ? ଆଜ୍ଞା, ମୁହିଁ ହେବି ନର ରୂପୀ ନାରାୟଣ ଜାତ। ଦଶରଥ ଗର୍ଭେ ତହିଁ, ଦଶରଥ ଘରେ ତହିଁ ଜନ୍ମିବି ମୁହିଁ ତ। ମାମୁଁ ଗୋ, ତୁମେ ଦୁଇଟା ନୈକେଶୀ ଗର୍ଭରୁ, ହଁ, ଦୁଇ ଜଣ ଜନ୍ମ ହେବ ରାବଣ ଏବଂ କୁମ୍ଭକର୍ଣ୍ଣ ନାଁରେ। ଆଚ୍ଛା। ଆର୍ ମୁଇଁ ଦଶରଥର ଘରେ, ଦଶରଥର ଘରରେ, ହେ, ତାର୍ ମୁଇଁ ନରରୂପୀ ନାରାୟଣ ସ୍ୱୟଂ ରାମଚନ୍ଦ୍ର ଭଗବାନ ହେଇ ଜନ୍ମ ହେମି। ଜନ୍ମ ହେମି ବୋଲି ହେଲେ କହିଥିଲେ। ତୁମର ମୁକ୍ତି କେନ ଅଛେ ଜାନଛ କାଁ ବୋଇଲି? କେନ? କେନ ଅଛେ ଜାନଛ? ହଁ। ଆଜ୍ଞା, ସୀତାର ହରଣ ଆଜ୍ଞା, ରାବଣ ମରଣ, କୁମ୍ଭକର୍ଣ୍ଣର ମରଣ। ଆର୍ ମୋ ହସ୍ତେ ମରିଲେ ମୁକ୍ତି ହେବ ବୋଲି ଜଣ। ଅବିଶ୍ୱାସ ହେଲେ ଦେଖ ସେହି ରାମାୟଣ। ମାମୁଁ, ଦୁଇଥିର ଉତ୍ତର ତ ହେଲା। ହଁ। ହେଲେ ମତେ ତ ମୋର୍ ନାଁ ଗାଁ ପଚରାଲ। ହଏ। ମୁଇଁ ବି କଥାଟେ ପଚରାମି ବୋଲୁଛେଁ। କାହାକେ? ତମକୁ ଗୋ। ମତେ? ହଏ, ହଏ। ମତେ ପଚରାବ? ହଏ ଗୋ। ପଚର। ଯେ ମୋର୍ ବହୁକେ ଦେଖିଛ କାଁ? କାଁ ବୋଇଲ? ମୋର୍ ବହୁକେ ଦେଖିଛ କାଁ ପିଲା? ତମର ସେଟା ବି ନାଇଁ ଦେଖି। ସେଟା ବୋଇଲା? ତାର ଫଟୋ। ଫଟୋ? ଖୁବ୍ ଦିନ ଦେଖା ଚାହେଁ। ତୁଇ ଦେଖିଥିସୁ ଆର୍ ନାଇଁ ବୋଲସୁ। ତାର ବିଲକୁଲ ନାଇଁ। ସତେ? ବୋଲୋ, ବୋଲୋ ନା। ହେ, ପଣ୍ଡା ଟିଭି ବାଲା ଦେଖିଛେ କାଁ? କିଏ? ପଣ୍ଡା ଟିଭି। ପଣ୍ଡା ଟିଭି ଦେଖି ଦେଖି ତାର ଫଟୋକେ ସେରେଇ ଗଲା ନା। ସତେ କାଁ? ହେନ୍ତା ହେଲେ ହେ ପୁନମ କୀର୍ତ୍ତନ ବାଲା ଦେଖିଥିବା। ଏବେ କିଏ ପୁନମ ଆର୍ ପାୟଲ ଦେଖୁଛନ୍। ହେନ୍ତା କାଁ? ତାର ସାଙ୍ଗେ ସାଙ୍ଗେ ସୁରେଶ ମିଡିଆ ଅଛେ। ଆରୁ ପାତ୍ର କାହିଁ ଗଲେ? ଏ ବା, ପାତ୍ର ତ ନାଇଁ କନ, ଉପରକେ। ସତେ କାଁ? ଯେ ମାମୁଁ ଗୋ। ହଁ ମା। ଏ ପିଲା, ହଁ। ହେନ୍ତା ହେଲେ ମୋର୍ ବହୁକେ ଦେଖ ତ ପିଲା, କାହିଁ ଯାଇଛେ ଯେ ନାଇଁ ପାଉଛେ ଭାଇ ଖାଇକେ ଯେ। ଏ ମା, ଏଇଟା ହେଲା ଆମର ତୁସରା ଟାଉନ। ଆଁ? ଆମର ବସ୍ ଷ୍ଟାଣ୍ଡକେ ଯାଇଥିବେ। ସତେ ଗୋ? ହଁ। ହେନ୍ତା କାଁ? ହେନ୍ତା ହେଲେ ବଡ଼ଟାକେ ଗା ଧର ପିଲା। ଡାକି ଦେ। ବହୁ ରାନୀ ମୋର୍ କେନ୍ ଆଡ଼େ ଗଲା। ମାମୁଁ ଗୋ, ହେ ବହୁ ରାନୀ ମୋର୍ କେନ୍ ଆଡ଼େ ଗଲା ଗୋ କହ ଢୁଲିଆ ପିଲା, ଗୋ କହ ଢୁଲିଆ ପିଲା। ଏଇ! ମାମୁଁ ଗୋ। ହଁ ମା। ଦୁସରା ଟାଉନଟା ଦେମା କି ଇଟା ଯିମା? କାଁ ବୋଇଲ? ଦୁସରା ଟାଉନଟା ଦେମା କି ଇଟା ଯିମା ବୋଲଛେ? ନାଇଁ, ଟାଇମକେ ଦେଖିକରି ଯା। ସତେ କାଁ? ହଁ। ସତେ ଗୋ? ହଁ। ଏ ବହୁ ରାନୀ ମୋର୍ କେନ୍ ଆଡ଼େ ଗଲା। ଏ ବହୁ ରାନୀ ମୋର୍ କେନ୍ ଆଡ଼େ ଗଲା ଗୋ କହ ଢୁଲିଆ ପିଲା, ଗୋ କହ ଢୁଲିଆ ପିଲା। ଯୁଗେ ଯୁଗେ ମୁଇଁ ରାଧା ଠାନେ ରହି, ଯୁଗେ ଯୁଗେ ମୁଇଁ ରାଧା ଠାନେ ରହି, ରାଧା ଠାନେ ରହି, ରାଧା ଠାନେ ରହି। ମାମୁଁ ଗୋ, ଯୁଗେ ଯୁଗେ ଗୋ ମାମୁଁ, ମୁଇଁ ସେ ରାଧା ଠାନେ ରହି କରି, ହଁ, କେନ୍ତା ହଉଛେ ଜାନଛ? ତାକେ ଯୁଗି ଯୁଗି ଦିନ ଗଲା, ତାକେ ଯୁଗି ଯୁଗି ଦିନ ଗଲା ଗୋ ମାମୁଁ, ମୋର୍ କେନେ ଗଲା ଗୋ ପିଲା, ମୋର୍ କେନେ ଗଲା। ବହୁ ରାନୀ ମୋର୍ କେନ୍ ଆଡ଼େ ଗଲା, ବହୁ ରାନୀ ମୋର୍ କେନ୍ ଆଡ଼େ ଗଲା ଗୋ କହ ଢୁଲିଆ ପିଲା, ଗୋ କହ ଢୁଲିଆ ପିଲା।